ܐܝܩܪܐ ܓܘܪܐ ܝܠܗ ܩܬܝ ܒܕܘܙܘܬܐ ܡܟ ܚܕ ܒܢܘܢܐ ܕܐܗܐ ܐܘܡܬܐ، ܘܗܪ ܒܕܗܝ ܥܕܢܐ ܫܡܚ ܐܝܙܓܕܐ ܕܪܫܐ ܕܐܩܠܝܡ، ܗܘܢ ܠܐܟܐ ܡܫܪܟܢ ܥܡ ܒܢܝ̈ ܐܘܡܬܢ ܓܘ ܕܐܗܐ ܪܙܐ ܒܪܝܟܐ، ܪܙܐ ܕܝܘܡܐ ܕܣܗܕܐ ܐܬܘܪܝܐ، 7 ܒܛܒܚ، ܘܒܗܝܒܝ ܝܘܢ ܩܕ ܐܕܝܘܡ ܝܠܗ ܚܕܐ ܫܪܝܬܐ ܠܒܘܫ ܙܘܕܐ ܡܕܥܬܐ ܕܣܗܕܢ ܘܡܕܥܬܐ ܕܫܠܫܝܬܐ ܕܒܢܝ̈ ܐܘܡܬܢ ܓܘ ܬܫܥܝܬܢ ܪܒܐ ܚܫܢܬܐ ܘܗܡ ܗܕܐ ܪܒܐ ܡܪ ܥܒܕܘܝܬ̈ܐ ܩܐ ܒܢܝ̈ ܐܘܡܬܢ ܟܠܢܐܝܬ. ܒܗܝܒܝ ܝܘܢ ܩܕ ܡܚܐ ܓܘ ܕܐܢܝ ܚܕܟܡܐ ܝܪ̈ܚܐ ܕܒܐܬܝܐ ܝܢܐ ܚܕ معلم، ܚܕ ܕܘܟܬܐ ܦܪܝܫܐܝܬ ܓܘ ܡܕܝܢܬܐ ܕܣܡܝܠܐ ܦܝܫܐ ܡܘܪܝܙܬܐ ܒܫܡܐ ܕܣܗܕܐ ܐܬܘܪܝܐ ܕܣܡܝܠܐ. ܘܪܒܐ ܪܒܐ ܐܝܩܪܐ ܓܘܪܐ ܐܢܐ ܐܕܝܘܡ ܫܘܪܟ ܠܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܩܕܡܬܘܟܘܢ ܛܒܐ، ܐܕܝܘܡ ܣܝܩܘܡܐ ܕ7 ܒܛܒܚ 2022، ܡܫܘܪܟ ܠܢ ܐܝܟ ܡܬܡܬܠܢܐ ܪܘܫܡܝܐ ܡܢ ܘܙܝܪܘܬܐ ܕܐܘܩܦ ܕܐܩܠܝܡܐ ܕܟܘܪܕܣܬܢ ܓܘ ܕܐܗܐ ܪܙܐ ܕܩܡ ܡܩܝܡ ܠܗ ܩܕܝܫܘܬܗ ܐܒܘܢ ܡܥܠܝܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܦܛܪܝܪܟܐ ܩܬܘܠܝܩܐ ܕܥܕܬܢ ܕܡܕܢܚܐ ܕܐܬܘܪ̈ܝܐ، ܒܦܘܪܣܐ ܕܝܘܡܐ ܕܣܗܕܐ ܐܬܘܪܝܐ. ܗܠܒܬ ܐܕܝܘܡ ܝܠܗ ܚܕ ܝܘܡܐ، ܡܐܟ ܕܦܘܩܕ ܠܗ ܦܛܪܝܪܟܐ ܓܘ ܡܟܪܙܬܗ، ܓܪܓ ܗܡܫܐ ܗܘܐ ܠܒܠܢ ܘܗܡܫܐ ܠܐ ܐܬܐ ܡܘܢܫܝܐ. ܣܒܒ ܐܢ ܠܐ ܬܟܪܚ ܠܗ، ܗܠܒܬ ܐܘܦ ܕܥܒܪ ܕܝܢ ܒܬ ܦܐܫ ܡܘܢܫܝܐ. ܘܒܕܐܗܐ ܦܘܪܣܐ ܒܥܝܢ ܐܡܪܢ ܫܠܡܐ ܘܪܘܚܬܐ ܛܒܐ ܥܠ ܪܘܚܐ ܕܟܠ ܣܗܕܢ. ܗܠܒܬ ܠܐ ܝܠܗ ܐܚܟܝ ܣܗܕܐ ܕܣܡܝܠܐ، ܟܠ ܣܗܕܢ ܦܝܫ ܠܗܘܢ ܝܗܒܐ ܕܒܚܬܐ ܕܓܢܝܗܝ، ܘܒܘܫ ܡܢܕܝ ܛܝܡܐ ܝܠܗ ܕܒܚܬܐ ܕܓܢܐ ܕܦܝܫ ܠܗܘܢ ܕܒܝܚܐ ܩܐ ܒܘܬ ܚܛܪ ܕܐܪܥܐ، ܩܐ ܒܘܬ ܚܛܪ ܕܒܝܬܐ، ܘܩܐ ܒܘܬ ܚܛܪ ܕܦܝܫܬܢ ܗܠ ܐܕܝܘܡ ܝܘܡܐ ܐܟܐ. ܦܐ ܓܪܓ ܐܚܢܝ ܗܪ ܗܘܚ ܠܕܗܝ ܡܙܠܬܐ ܕܐܢܝ ܕܦܝܫ ܠܗܘܢ ܚܝܫܐ ܒܝܗ، ܐܚܢܝ ܓܪܓ ܪܚܫܚ ܒܝܗ، ܘܓܪܓ ܦܠܚܚ ܟܠܢ ܐܝܟ ܚܕܐ ܐܘܡܬܐ، ܟܠ ܓܒܐ ܓܪܓ ܦܠܚܚ ܐܝܟ ܚܕܐ ܐܘܡܬܐ، ܩܕ ܦܝܫܚ ܓܘ ܐܪܥܢ ܘܓܘ ܫܘܪܫܢ ܠܐ ܦܐܫ ܡܘܢܫܝܐ. ܘܗܠܒܬ ܒܕܐܗܐ ܦܘܪܣܐ ܗܡ ܒܥܝܢ ܫܟܪܢ ܠܚܕܟܡܐ ܓܘܢܩ̈ܐ ܓܢܒܪ̈ܐ ܕܗܡܫܐ ܦܝܫܐ ܝܢܐ ܡܘܕܟܪܐ ܐܝܢܐ ܘܗܕܪܐ live، ܕܗܡܫܐ ܗܘܝܐ ܝܢܐ ܥܡܢ ܒܟܠ ܦܘܪܣܝܬ̈ܐ ܕܝܢ، ܒܚܕܘܝܬܢ ܘܒܚܫܢ. ܒܛܠܒܢ ܩܐܠܝܗܝ ܫܘܫܛܐ ܘܡܢܬܝܬܐ، ܘܐܠܗܐ ܒܪܟ ܠܘܟܘܢ ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܕܝܘܡ ܝܠܗ 7 ܒܛܒܚ، ܝܠܗ ܝܘܡܐ ܕܣܗܕܐ ܐܬܘܪܝܐ، ܝܠܗ ܝܘܡܐ ܕܣܗܕ̈ܐ ܕܡܠܬܢ، شعب ܕܝܢ ܟܠܕܢܝ سرياني الآشوري. ܐܚܟܝ ܡܢ 1915 ܘܗܠ 2014 ܘܗܠ ܗܕܝܐ، ܫܘܒܚܐ ܘܪܘܡܪܡܐ ܬܐ ܪܘܚܐ ܕܣܗܕ̈ܐ ܕܝܢ، ܐܠܗܐ ܡܚܣܐ ܠܗ ܘܕܘܟܬܐ ܕܟܠܝܗܝ ܡܠܟܘܬܐ. ܝܘܚ ܝܠܝܦܐ ܡܢܝܗܝ، ܘܫܩܠܚ ܡܢܝܗܝ ܩܘܬܢ، ܘܫܩܠܚ ܡܢܝܗܝ أمل ܕܝܢ، ܬܕ ܥܒܕܚ ܡܢܕܝ ܕܥܒܝܕ ܠܗ ܐܢܝ، ܕܒܚ ܠܗ ܓܢܝܗܝ، ܬܕ ܐܝܓܗ ܕܒܢܝ ܚܕܐ ܐܘܡܬܐ، ܒܢܝ ܚܕܐ ܕܘܟܬܐ ܬܐ ܒܬ ܚܝܝ ܐܢܝ ܘܒܢܘܢܝܗܝ ܒܟܠ ܐܝܩܪܐ ܘܒܟܠ حرية ܘܒܟܠ كرامة. ܐܕܝܘܡ ܚܕ ܓܡܝܥܐ ܐܟܐ ܓܘ ܥܕܬܐ ܕܣܗܕ̈ܐ ܓܘ ܣܡܝܠ، ܐܡܐ ܕܐܚܘܢܘ̈ܬܢ ܐܬܐ ܠܗ ܓܘ ܓܒܐ ܘܐܬܐ ܠܗ ممثلين ܕحكومة إقليم كردستان وممثلين رئاسة إقليم كردستان ܘܚܕܟܡܐ ܐܚܪ̈ܢܐ ܟܗܢ̈ܐ، ܬܕ ܐܝܓܗ ܕܚܕܪܚ ܗܘܐ ܩܘܕܫܐ، ܕܡܩܕܫܚ ܗܘܐ ܬܐ ܐܠܗܐ ܕܝܗܒܠ ܒܘܣܡܐ ܘܕܡܪܚܡ ܪܘܚܐ ܕܐܢܝ ܣܗܕ̈ܐ ܕܦܝܫ ܠܗ ܩܛܝܠܐ ܘܕܡܘܫܬܐ ܠܗ ܕܡܝܗܝ ܐܝ ܐܪܥܐ ܒܪܝܟܬܐ، ܬܕ ܐܝܓܗ ܕܐܚܢܝ ܘܝܠܘܢܟܐ ܕܝܢ ܘܐܢ ܕܝܠܗ ܒܐܬܝܐ ܒܬܪ ܡܢܢ ܕܥܝܫܝ بكرامة وبحرية. ܡܢ ܗܕܟ ܝܘܢ ܒܐܡܪܐ ܫܘܒܚܐ ܘܪܘܡܪܡܐ ܬܐ ܕܡܐ ܕܣܗܕ̈ܐ ܕܝܢ ܓܢܒܪ̈ܐ ܘܟܠܝܗܝ ܩܒܠ ܠܗ ܐܠܗܐ ܓܘ ܡܠܟܘܬܐ ܕܫܡܝܐ.